ນຸຍາດເພື່ອຫຍັງ? ເພື່ອສ້າງຄວາມຖືກຕ້ອງປອງດອງ, ເພື່ອຍຸຕິສົງຄາມ. ກໍເລີຍເວົ້າແບບນັ້ນ. ຕໍ່ມາແລ້ວການເວົ້ານີ້ ການສື່ສານກັນນີ້ ທຸກຄົນກໍວ່າ ຍຸຕິສົງຄາມ, ພວກກະຫາຍສົງຄາມນີ້ ພວກສະນານິກອນ, ພວກບຸນອູ້ມ, ພວກພູມີ ໜໍ່ສະຫວັນ, ພວກບຸນປອນ ມາກເທພະລັກ, ພວກນີ້ຜະເດັດການ ທະຫານຝ່າຍຂວາ. ເຂົາໂຍນໂທດໃສ່ຄວາມໄປໃສ່ທະຫານຝ່າຍຂວາ, ບໍ່ຕ້ອງການສັນຕິພາບ, ບໍ່ຕ້ອງການຄວາມສະຫງົບ. ເຂົາໃສ່ຄວາມໄປເດ້. ແລ້ວເຂົາກໍໃສ່ຄວາມພວກພັກຝ່າຍຂວາ. ນີ້ ຄືຈະແມ່ນ 1971 ກໍຢາກຖາມຢູ່, ອາດຈະກ່ອນນັ້ນ, ອາດຈະກ່ອນນັ້ນ. ຂ້າພະເຈົ້າວ່າຕ້ອງແມ່ນກ່ອນນັ້ນ ມັນມາຕັ້ງຢູ່ນັ້ນ. ຫຼັງຈາກນັ້ນພີ່ນ້ອງ, ໂຊດ ເພັດລາສີນີ້ ເປັນຄົນເຄື່ອນໄຫວ ໄປເອົາເງິນຈາກຄຳອ້ວນ ບຸບຜາ, ໄປເອົາເງິນຈາກສຸວັນນະພູມມາ ທີ່ສະພາຜູ້ແທນລາຊະດອນຕັດສິນໃຈຈ່າຍຄືນຫຼັງ 23 ປີ, ເພແບັກ ຈ່າຍພວກທີ່ເຂົ້າມານີ້ນະ, ໃຫ້ເຂົາເຈົ້າໄປຕັ້ງຖິ່ນຖານ, ໃຫ້ເຂົາເຈົ້າໄປຕັ້ງພັກການເມືອງ, ຈ່າຍຊົດເຊີຍ ເພື່ອຊື້ເອົາສັນຕິພາບ. ພະເຈົ້າແຜ່ນດິນກໍເຫັນນຳ. ຂ້າພະເຈົ້າເຫັນລາຍເຊັນບັດສຸດທ້າຍ, ມີລາຍເຊັນ, ລາຍເຊັນຍອມຈຳນົນຫັ້ນນະ, ລາຍເຊັນ ສຸວັນນະພູມມາຕາຍຖືກຂ້າບໍ ຫຼືຕາຍເຈັບແຄ້ນໃຈ? ຕາຍເຈັບແຄ້ນໃຈ, ຊັອກ, ຊັອກ, ຕັດສິນໃຈຜິດພາດ. ເຫັນເຂົາຈັບຄົນໄປ, ເຫັນເຂົາຍຸຕິອ້າຍໂຕເອງ, ນ້ອງໂຕເອງ, ເຂົາກັກບົດບາດນ້ອງໂຕເອງ, ເຫັນໄກສອນຂຶ້ນມາໃນອຳນາດ, ໃຊ້ອຳນາດບາດໃຫຍ່, ເຫັນແກວເຂົ້າມາຄຸມພູເຂົາຄວາຍ, ເຫັນແກວເຂົ້າມາ, ແກວບໍ່ໄດ້ເຣສເປັກເລື່ອງເຊັນສັນຍາເລີຍ. ສຸວັນນະພູມມາກັ້ນໃຈຕາຍຕອນນີ້ແຫຼະ, ຊັອກເລີຍ, ເປັນສະໂຕຣກຕາຍເລີຍນະ. ເອົາໄປເມືອງຝຣັ່ງ ຫຼືເອົາໄປໃສກໍຕາຍ, ຢູ່ໃສກໍບໍ່ຮູ້, ຂ້າພະເຈົ້າກໍບໍ່ໄດ້ສົນ. ປົດປ່ອຍແລ້ວເຫັນກັບຕາເດ້, ເຫັນເຂົາເຮັດກັບທະຫານ, ເຫັນເຂົາເຮັດກັບລູກນ້ອງໂຕເອງ, ເລີຍສົ່ງລູກໜີມາເມືອງຝຣັ່ງ, ມັງຄະລະ ໜີມາເມືອງຝຣັ່ງ. ຄອບຄົວໜີມາເມືອງຝຣັ່ງນຳແມ່ເບິດ. ແຕ່ວ່າປັນຍາກັບຄືນໄປຮັບໃຊ້ນຳເຂົາ, ສຸດທ້າຍແລ້ວໄປເຮັດຫຍັງ? ໄປຄ້າຢາເສບຕິດ, ໄປເຮັດໂລໂລເລເລ, ເລີຍຕິດຢາເສບຕິດກໍຕາຍຄືກັນ. ເຫັນບໍ່? ຕາຍກ່ອນອ້າຍອີກຜູ້ນີ້ເນາະ. ນີ້ແຫຼະ ແປວ່າບາບກຳຕາມສະໜອງຄອບຄົວນີ້ອີກຄືກັນພີ່ນ້ອງ. ນີ້ ມັນກໍເປັນແບບນີ້, ແຕ່ວ່າການເຂົ້າມາຂອງພວກລາວແດງນີ້ມີຜົນຕໍ່ຈິດຕະວິທະຍາ, ມີຜົນຕໍ່ການໂຄສະນາຊວນເຊື່ອ. ເຂົາໄດ້ເງິນແລ້ວ, ເງິນກ້ອນນີ້ເປັນເງິນມະຫາສານ, ຈົນບໍ່ມີເງິນໄປຈ່າຍທະຫານ. ສຸວັນນະພູມມາບໍ່ເບີກເງິນເດືອນໃຫ້ທະຫານກອງທັບ, ບໍ່ເບີກເງິນເດືອນໃຫ້ທະຫານສະເປັກຄອມ, ບໍ່ເບີກເງິນເດືອນໃຫ້ທະຫານທິມ, ບໍ່ເບີກເງິນເດືອນໃຫ້ທະຫານກອງທັບພາກ 3, ບໍ່ມີເງິນເດືອນ, 3 ເດືອນບໍ່ໄດ້ເງິນເດືອນ. ເປັນຊ່ອງວ່າງໃນຕອນນັ້ນ 1974 ເປັນຊ່ອງວ່າງຢ່າງໜັກ. ໃກ້ຊິຮອດ 75 ຍິ່ງບໍ່ມີເງິນເດືອນ, ທະຫານກໍໜີໄປຢູ່ບ້ານກໍມີ, ໂຕນເມືອຢູ່ບ້ານກໍມີ, ພວກຢູ່ໂພນເຄັງຢູ່ໃສກໍເມືອຢູ່ບ້ານວ່າຊິໄປຢູ່ໄດ້, ເມືອຫຼົບເມືອລີ້ຢູ່ໃນບ້ານກໍມີ, ມາຈາກວຽງຈັນໄປຢູ່ບ້ານ, ກໍບໍ່ເປັນດັ່ງວ່າ. ສຸດທ້າຍແລ້ວພີ່ນ້ອງ, ໃນບ້ານເຂົາກໍແຕ່ງຕັ້ງຄົນບໍ່ມີຄວາມຮູ້ເປັນກອງຫຼອນ, ຫາຈັບ ຫາກຸມ ຫາປາບ ຫາປາມ. ເຫັນບໍ່? ແຕ່ເວົ້າກ່ອນວ່າມັນຊິເຂົ້າມາ, ເຂົາກໍເຂົ້າໄປຊື້ຈ້າງຄູບາອາຈານ, ນັກຮຽນນັກສຶກສາ. ເຂົາເວົ້າຈັ່ງໃດ? ແມ່ນພວກສະຫາຍນີ້ແລ້ວຊິໄດ້ເປັນເຈົ້າເປັນນາຍ. ຫຼັງຈາກບ້ານເມືອງປ່ຽນແປງລະບອບການປົກຄອງຈາກສັກດິນາແລ້ວ, ຕົກລົງເຈົ້າບຸນອູ້ມດີໄໝ? ໄມ່ດີກໍໄມ່ເລວ. ເຈົ້າບຸນອູ້ມນັ້ນຍັງເປັນຄົນຮັກແຜ່ນດິນນະ, ປົກປ້ອງແຜ່ນດິນ, ເຊັນສັນຍາເອກະລາດຈາກຝຣັ່ງເສດນະ. ບຸນອູ້ມນັ້ນກໍປົກປ້ອງແຜ່ນດິນ. ຢ່າງໜ້ອຍທີ່ບຸນອູ້ມຄ້າຂາຍໄມ້ອະໄລ ຍັງໄດ້ທຳສາລາພັນຫ້ອງໄວ້ ຍັງເປັນຊັບສົມບັດຂອງແຜ່ນດິນຢູ່. ບຸນອູ້ມໄມ່ໄດ້ເອົາອະໄລໄປດ້ວຍ, ຕາຍໄປກໍໄປແຕ່ຕົວ ໄມ່ໄດ້ເອົາອະໄລໄປ. ບຸນອູ້ມກໍໄມ່ໄດ້ຂ້າຄົນຕາຍເປັນລ້ານເປັນແສນ ດັ່ງໄກສອນ, ດັ່ງສຸພັນນະວົງນະ. ເຖິງໄມ່ດີກໍໄມ່ເລວນະ, ໄມ່ໄດ້ເລວກວ່າເປັນນັກການເມືອງອື່ນໆ. ສະຫຼຸບແລ້ວກໍແປວ່າບຸນອູ້ມກໍດີກວ່າໄກສອນ, ດີກວ່າສຸພັນນະວົງນະ. ຜູ້ເລວຮ້າຍທີ່ສຸດກໍເປັນໃຜ? ກໍເປັນສຸວັນນະພູມມາ, ສຸພັນນະວົງ, ໄກສອນ ແລະກໍພວກປະຕິວັດນີ້ແຫຼ້ວ ໃນວິດີໂອນັກຂ່າວຝຣັ່ງໄປຖາມ ມັນບໍ່ຕອບ. ແມ່ນ ຫຼັງຈາກມັນໄດ້ເງິນແລ້ວ ມັນກໍອອກໄປຈ້າງນາຍຄຳຮ້ອຍ, ນາຍສະເໝີ, ບັກສະເໝີ ມຸນທະລາຍນັ້ນນະ, ຄຳໝັ້ນ ມຸນທະລາຍນັ້ນນະ, ດຽວນີ້ຢູ່ເຢຍລະມັນເດີ. ນາຍຄຳໝັ້ນ ມຸນທະລາຍຕາຍແລ້ວບໍ? ແຕ່ສະເໝີນີ້ຕາຍແລ້ວ. ຄົນພວກນີ້ມາຈາກປະເທດໄທ, ຂະບວນການຄອມມິວນິດຂອງປະເທດໄທ ໄປປັກຝັງໂຕຢູ່ໃນລາວ ເພື່ອຈະທຳລາຍ, ເພື່ອຈະຮ່ວມມືກັບລາວນັ້ນແຫຼະ, ເປັນຄອມມິວນິດ. ຄອມມິວນິດໄທກໍໄປປະສົມປະສານຢູ່ນຳຄອມມິວນິດລາວ ແລ້ວເຂົ້າມາເຄື່ອນໄຫວ, ກໍລວມໃນນັ້ນກໍມີນາຍສະເໝີນັ້ນແຫຼະ. ລວມຝ່າຍການເມືອງກໍແມ່ນສະໝານ ວິຍະເກດນັ້ນແຫຼະ. ລວມໃນນັ້ນກໍແມ່ນໜູຮັກ ພູມສະຫວັນນັ້ນແຫຼະ. ເຫັນບໍ່? ແລະ ລວມໃນນັ້ນກໍບັກຂີ້ລັກຄວາຍ ບັກບຸນຍັງ ວໍລະຈິດນັ້ນແຫຼະ. ຢູ່ໃສຄົນດີພີ່ນ້ອງ? ຢູ່ໃສຄົນດີ? ແຕ່ນັກສຶກສາເຮົາມັນພາດຢູ່ບ່ອນວ່າ ເວລາເຂົາໂຄສະນາຊວນເຊື່ອ, ຂ້າພະເຈົ້າຖາມໝູ່ຂ້າພະເຈົ້າ ນາຍເວດຄຳ, ເວດ, ໂຕອອກໄປປະທ້ວງ ໂຕຢາກໄດ້ຫຍັງ? ໂຕຊິໄປລົ້ມໝູ່ພວກ, ລົ້ມເຈົ້າ, ລົ້ມນາຍ, ລົ້ມພໍ່, ລົ້ມແມ່, ໂຕຢາກໄດ້ຫຍັງ? ນາຍເວດຕອບຂ້າພະເຈົ້າວ່າຈັ່ງໃດ? ສ່ຽວ, ມຶງຮູ້ຈັກບໍ່ ກູເຮັດການປະຕິວັດ? ມັນດີເດ້ການປະຕິວັດ, ມັນຊິໄດ້ການເມືອງ 18 ຂໍ້ເດ້. ເຂົາຮ້ອງວ່ານະໂຍບາຍຂອງມັນຫັ້ນນະ ແມ່ນພວກນາຍເວດຂຽນເອງ, ພວກຄົນລາວນັກສຶກສາຂຽນເອງ, ມີສິດທິເສລີພາບ, ມີປາກໄດ້ ຂີດຂຽນໄດ້, ອອກປະທ້ວງໄດ້, ຕໍ່ວ່າຕໍ່ຂານໄດ້, ສິດທິປາກເວົ້າ ແລະ ຂີດຂຽນ, ເພິ່ນວ່າ. ແລ້ວກໍຊິໄດ້ທີ່ດິນ, ທີ່ດິນນີ້ຈະປັນໃຫ້ທຸກຄົນມີດິນດອນຕອນຫຍ້າ. ຂ້າພະເຈົ້າໂລດຖາມນາຍເວດ, ເອົ້າ, ຊຸມື້ນີ້ຄົນລາວບໍ່ໄດ້ມີທີ່ດິນບໍ? ນາຍເວດຕອບຂ້າພະເຈົ້າບໍ່ໄດ້. ພໍ່ມຶງແມ່ມຶງບໍ່ມີທີ່ດິນຫວາ? ກໍເລີຍວ່າມີນາເປັນທົ່ງ, ມີເຮືອນເປັນຫຼັງ. ນາຍເວດຕອບບໍ່ໄດ້ຕອນນີ້. ມື້ໜ້າມາຂ້າພະເຈົ້າຖາມອີກ, ເອົາມາໃຫ້ເບິ່ງແດ່ນາ, ການເມືອງ 18 ຂໍ້ຂອງໂຕຫັ້ນນະ. ນາຍເວດກໍເອົາມາແລ້ວ, ເປັນພາສາຝຣັ່ງເສດ, ເປັນພາສາລາວ, ຂຽນອອກມາ. ນາຍເວດຄຳເອົາມາໃຫ້ເບິ່ງ. ຂ້າພະເຈົ້າເບິ່ງແລ້ວກໍ ມັນກໍຂຽນດີເນາະ, ມັນກໍເຄີ້ມນຳໃດ໋, ເປັນຕາເຊື່ອໃດ໋ ວ່າມັນຊິ ແລ້ວໂຕເຊື່ອໄດ້ບໍ່ວ່າຄອມມິວນິດມັນຊິເປັນແນວນີ້? ນາຍເວດຕອບບໍ່ໄດ້. ໂຕຮູ້ຈັກວ່າຄອມມິວນິດມັນເປັນແບບໃດ? ຕາມເຮົາອ່ານຕາມປຶ້ມແດງຂອງຈີນນີ້ນະ, ມັນບໍ່ເປັນແບບນີ້ໃດ໋. ມັນຍຶດເບິດຊັບສິນພວກຄອມມິວນິດນີ້ນະ. ພວກຄອມມິວນິດຮົງກາຣີ, ພວກຄອມມິວນິດຮູມາເນຍນີ້, ຂ້າພະເຈົ້າໄປອ່ານເບິ່ງນີ້, ບໍ່ມີທີ່ດິນເປັນຂອງໂຕເອງໃດ໋, ເຮືອນກໍບໍ່ເປັນຂອງໂຕເອງ, ນາກໍບໍ່ເປັນຂອງໂຕເອງ, ຄວາຍກໍບໍ່ເປັນຂອງໂຕເອງ, ຊັບສິນບໍ່ເປັນຂອງໂຕເອງ, ມີແຕ່ຂອງສ່ວນລວມເບິດ. ບໍ່ມີລິຂະສິດເປັນຂອງໂຕເອງ, ອັນໃດກໍເປັນຂອງລວມເບິດ. ແມ້ແຕ່ລູກເມຍກໍບໍ່ເປັນຂອງໂຕເອງ, ເປັນຂອງພັກຂອງລັດເບິດ. ນາຍເວດກໍຕອບບໍ່ໄດ້ ຂໍ້ນີ້ກໍໄດ້, ຫຼາຍຂໍ້ຕອບບໍ່ໄດ້. ຄືມຶງໄປສາ ໄປເຮັດສາ ຂ້າພະເຈົ້າໄປປະທ້ວງ ມຶງລົ້ມມາແລ້ວ, ກູຊິຖ້າເບິ່ງເດີ. ຖ້າກູບໍ່ຕາຍ, ກູຈະເຫັນວ່າມຶງຈະຄິດເສຍໃຈທີຫຼັງ. ອັນນີ້ເປັນຄວາມເວົ້າຂອງຂ້າພະເຈົ້າເດີ, ຈາກປາກຂ້າພະເຈົ້າເລີຍແຫຼະ. ກູບໍ່ເຮັດນຳມຶງດອກ, ກູບໍ່ເຊື່ອ, ໄປໂລດ. ມັນກໍໄປ, ມັນກໍເຮັດ, ອອກເຄື່ອນໄຫວ ຢ້ຽວໆ ໄລ່ຜູ້ນັ້ນຜູ້ນີ້, ໄປຍຶດເອົາລົດຜູ້ນັ້ນ, ໄປຍຶດເອົາເຮືອນຜູ້ນີ້, ມາເຮັດການປະຕິວັດ. ຖືກຫຼອກໃຊ້ແມ່ນບໍ່ລະ? ແລ້ວເດັກນ້ອຍ ປ.5 ປ.6 ບາດນີ້ ເຂົາໄປປຸກລະດົມເອົາເດັກນ້ອຍ ປ.5 ປ.6 ມາເປັນເຄື່ອງມືທາງການເມືອງເດ້ ບໍ່ຈັກຖີບອີຫຍັງ. ບ້ານຂ້າພະເຈົ້າຍັງມີບັກໜຶ່ງບໍ່ທັນຕາຍ. ບັກນັ້ນຮຽນກໍບໍ່ເກັ່ງ ຮຽນກໍຂີ້ຮ້າຍ ຮຽນກໍບໍ່ໄດ້ ປ.5 ກໍບໍ່ຈົບ. ມີອີກບັກໜຶ່ງເຂົາເອົາໄປເປັນຕຳຫຼວດ ປ.5 ຂີ້ສູດທີ່ສຸດໃນການສຶກສາ ເສັງກໍບໍ່ໄດ້ ເວົ້າພາສາກໍບໍ່ເປັນ ຂຽນຕົວລາວກໍບໍ່ຖືກ. ມັນເອົາໄປເປັນຮ້ອຍເອກຕຳຫຼວດ ໝໍນັ້ນ. ໝໍທີສອງນີ້ເອົາໄປເປັນຍານາງຕຳຫຼວດ ຢູ່ສະຫວັນນະເຂດ ເອົາໄປເປັນຕຳຫຼວດ. ຂ້າພະເຈົ້າເຫັນແລ້ວກໍຕົກໃຈວ່າ ເອົ້າ ເປັນຫຍັງເດັກນ້ອຍພວກນີ້ໄທບ້ານເຮົາຄືໄປເປັນຕຳຫຼວດ ໄປເປັນທະຫານເບິດ? ມື້ໜຶ່ງ ບັກນີ້ມັນຕາຍແລ້ວ ມາຈັບນ້າບ່າວຂ້າພະເຈົ້າ ຫຼັງຈາກປົດປ່ອຍໄປແລ້ວເດີ ມາຈັບນ້າບ່າວຂ້າພະເຈົ້າ ລາວເຮັດນາຢູ່ ລາວເຄີຍເປັນທະຫານທິມ. ມັນມາຈັບເດ້ ຖືປືນອາກ້າສອງກະບອກມາ ກັບຂັດປືນສັ້ນມາ ບັກໄທບ້ານໂຕເອງນີ້ແຫຼ້ວ. ຢຸດ ວ່າຊັ້ນ ເຈົ້າຕ້ອງໄປປົດຕຳຫຼວດ ວ່າຊັ້ນ. ໄທບ້ານເດ້ ຫຼານໂຕເອງເດ້ນີ້ມາຈັບນີ້. ລາວຊື່ ລາວຕາຍແລ້ວດອກ ຊິເວົ້າຊື່ລາວ ນ້າບ່າວພອນ ນ້ອງແມ່ຂ້າພະເຈົ້າ. ລາວຄົນມີຄວາມຮູ້ເດ້ ເວົ້າພາສາອັງກິດຄ່ອງແຄ້ວເດ້ ເທົ່ານີ້ນະ. ລາວໄປຮຽນລົບບຸລີມາ ທະຫານກໍໄດ້ ລາວເປັນທະຫານລົບບຸລີ ຮຽນພາສາອັງກິດກໍຮຽນຈາກລົບບຸລີ ນາຍທະຫານ. ລາວເວົ້າ ລາວຂຽນພາສາ ເວົ້າພາສາເກັ່ງ ພາສາອັງກິດນີ້ນະ. ໄດ້ເປັນແຟັກ ໄດ້ເປັນຊ່າງຍົນ ມາຈັບໄປ. ຂ້າພະເຈົ້າຕອນນັ້ນມັນຢູ່ໃນດ້ານລົບເລກ 9 ແລ້ວ ສັງກັດໃນກອງຮ້ອຍເຂົາແລ້ວ ສັງກັດໃນໝູ່ຄະນະພວກປະຕິວັດແລ້ວ ເພາະວ່າໜີບໍ່ໄດ້ ເຂົາເອົາເປັນແລ້ວ. ຂ້າພະເຈົ້າເລີຍມາຖາມ ເຮີ້ຍ ໂຕຈັບນ້າບ່າວເຮົາມາຫຍັງ? ຂັ້ນເທິງສັ່ງຈັບ. ໃຜຂັ້ນເທິງ? ຈັບເລື່ອງຫຍັງ? ບໍ່ຮູ້. ສູ້ກັນໄປສູ້ກັນມາ ຂ້າພະເຈົ້າວ່າຫຼາຍ ມຶງປ່ອຍໄດ້ບໍ່? ປ່ອຍນ້າບ່າວກູ. ປ່ອຍຊະ. ຄັນບໍ່ມີຄວາມຜິດລະປ່ອຍ. ມັນສູ້ບໍ່ໄດ້ ເພາະວ່າມັນເປັນນາຍເດ້ເນາະ ໝໍນັ້ນກໍໄດ້ ແລະ ຄວາມກົດດັນຈາກຂ້າພະເຈົ້າເວົ້າຫຼາຍກໍເລີຍປ່ອຍ ເພາະວ່າຂ້າພະເຈົ້າມັນເປັນຕຳຫຼວດເມືອງ ຂ້າພະເຈົ້າຢູ່ໃນທະຫານດ້ານລົບເລກ 9 ມັນຊິອຳນາດຕ່າງກັນຫຼືບໍ່ຮູ້. ຂ້າພະເຈົ້າເອົາພວກອ້າຍນ້ອງຫັ້ນໄປນຳຄົນໜຶ່ງ ເຂົາຮ້ອງວ່າມັນເປັນອ້າຍນ້ອງ ແຕ່ມັນເປັນນາຍ. ໝໍນັ້ນເລີຍວ່າ ປ່ອຍເຂົາຈະເດ ຄັນບໍ່ມີຄວາມຜິດກໍໄດ້ ວ່າຊັ້ນ. ໝໍນັ້ນນະ ໝໍອ້າຍນ້ອງ ໝໍປະຕິວັດຫັ້ນແຫຼະ ຫົວໜ້າປະຕິວັດ ຂັດປືນສັ້ນໄປນຳເດ້. ໝໍນີ້ກໍເລີຍຕັດສິນໃຈປ່ອຍ ເພາະວ່າໝໍນີ້ອາດຈະຢາກໃຊ້ຂ້າພະເຈົ້ານີ້ ກໍເລີຍວ່າປ່ອຍໃຫ້ລາວຊະ ວ່າຊັ້ນ. ຄັນປ່ອຍມາແລ້ວ ນ້າບ່າວຂ້າພະເຈົ້າກໍເລີຍໂຕນເລີຍພີ່ນ້ອງ ໂຕນຂ້າມເມືອງໄທເລີຍ ນ້າບ່າວຂ້າພະເຈົ້າ. ແລ້ວຄົນພວກນັ້ນກໍບໍ່ໄດ້ມີຫຍັງ ຄູ່ມື້ນີ້ອອກມາບຳນານແລ້ວກໍບໍ່ໄດ້ເປັນຫຍັງ ໄດ້ພັນໂທພັນເອກກໍຕາມ ແຕ່ບໍ່ມີຫຍັງ. ໝໍໜຶ່ງຫັ້ນຕາຍແລ້ວ ໝໍທີ່ຈັບນ້າບ່າວຂ້າພະເຈົ້າຫັ້ນຕາຍແລ້ວ. ເຂົາໃຊ້ຄົນພວກນັ້ນແຫຼະ ປ.6 ປ.5 ມ.1 ຂ້າພະເຈົ້າໄປຮຽນສູງກວ່າເຂົາ ຈົບກະຕຽມແລ້ວພີ່ນ້ອງ. ເຂົາບໍ່ມີຄວາມຮູ້ປານນັ້ນ ພາສາອີ່ຫຍັງກໍບໍ່ຮູ້ ບໍ່ຈັກອີ່ຫຍັງໝົດ ອີໂນອີເນ ເຂົາໃຊ້ຄົນພວກນັ້ນ. ດັ່ງນັ້ນເຂົາເອົາປະເທດນີ້ ເຂົາເອົາດ້ວຍວິທີນີ້. ທ້າວເບັ້ນເພິ່ນວ່າເຫົ່າຕະຫຼອດ. ຟັງດີໆ ມຶງເກີດມາວ່າເຫົ່ານະ ຄຳວ່າເຫົ່ານັ້ນນະ ພາສາກໍຕ່ຳຢູ່ແລ້ວ. ພວກມຶງບໍ່ຫາຄວາມຈິງ ແຕ່ເສືອກໄປເຊື່ອຄົນໂງ່. ໂອ້ ເຮົາກໍປິດປາກມັນໄວ້ຊະເດ້ເນາະ ພີ່ນ້ອງ. ເອົາ ປິດປາກມັນໄວ້ຊະ ເພາະໝາພານແກ້ວມັນບໍ່ຢາກຟັງໃຜດອກ ມັນບໍ່ຢາກຟັງຄວາມຈິງ. ຫຼັງຈາກນັ້ນແລ້ວພີ່ນ້ອງ ພວກທີ່ໄປລົ້ມລະບອບການປົກຄອງຫັ້ນນະ ວ່າຊິໄດ້ໜ້າທີ່ ບໍ່ແມ່ນໃດ໋ພີ່ນ້ອງ. ອິນປົງກໍບໍ່ໄດ້ໜ້າທີ່ ອິນແປງກໍບໍ່ໄດ້ໜ້າທີ່ພີ່ນ້ອງ. ຫຼາຍຄົນບໍ່ໄດ້ໜ້າທີ່ ເຂົາຈະໃຊ້ໄປເຮັດໂຮງເລື່ອຍ ໂຮງສີ ເງິນເດືອນກໍບໍ່ໃຫ້.